ບໍ່ແນ່ນອນ ແມ່ນບໍ່ ນ້ອງຈັນທະວີ? ແນ່ ຜູ້ບໍ່ຮູ້ຈັກຫັ້ນ ຢ່າຟ້າວເວົ້າ ກັບອາເມລິການີ້ຢ່າເວົ້າ. ຄັນຊັ້ນເຂົາບໍ່ເປັນມະຫາອຳນາດດອກນາ. ອັນນັ້ນກໍບໍ່ເປັນມະຫາອຳນາດ. ແຜນການໃຫ້ຢູໂຣບເຂົ້າກັນນັ້ນ ກໍແມ່ນແຜນການຂອງທຣຳຫັ້ນແລ້ວ. ເຂົາເວົ້າກັນກັບແມ່ນຫຍັງ ສະຕາກເມີ ພໍແຮງແລ້ວ. ມາກະຣົງກໍມາເວົ້າກ່ອນ ພໍແຮງແລ້ວ. ເຂົາຕົກລົງກັນແລ້ວ ເປັນແຜນການປູໃຫ້ຢູໂຣບນີ້ເຂົ້າກັນ. ເຂົາເວົ້າກັນແລ້ວ. ຫຼັງຈາກໄປຈາກທຣຳແລ້ວ ກໍໄປຈັດກອງປະຊຸມຢູ່ອັງກິດຫັ້ນເດ. ໄປລໍຮັບ ໄປລໍຕ້ອນຮັບ ໄປລໍຕ້ອນຮັບນ້ອງຊາຍກີ້ຂ້ອຍເດ. ກີ້ຮ້ອງໄຫ້ໄປແລ້ວກໍຍິ້ມແປ້ນ. ສະຕາກເມີກໍກອດຮັດເອົາ ມາກະຣົງກໍກອດຮັດເອົາ ນາຍົກສະເປນກໍກອດຮັດເອົາ ຕຣູໂດກໍກອດຮັດເອົາ. ມັນເປັນແຜນການທີ່ຈະສ້າງໃຫ້ຝ່າຍຕາເວັນຕົກນີ້ເຂັ້ມແຂງ ຈັບມືຖືແຂນກັນ. ທຣຳບອກແລ້ວ ເຈົ້າຕ້ອງຂຶ້ນງົບປະມານ 2 ເປີເຊັນ 3 ເປີເຊັນ. ເນາະ ອັນນີ້ມັນເປັນລະຄອນໃຫຍ່ເດ້ພີ່ນ້ອງ. ໂຕສະແດງລະຄອນກໍບໍ່ແມ່ນທຳມະດາເດ້ ຂັ້ນປະທານາທິບໍດີພຸ້ນຕໍ່ລະຄອນ. ເບິ່ງສັງໜຶ່ງກໍເປັນໜ້າຮັກພໍ່ຕູ້ທຣຳ ເບິ່ງສັງໜຶ່ງກໍເປັນຕາຊັງເດ້. ແຕ່ຂ້າພະເຈົ້າພັດມາຊັງເຈດີແວນ ບໍ່ຮູ້ຈັກວ່າເປັນແນວໃດ ຢາກຊັງເຈດີແວນບາດນີ້. ແຕ່ກ່ອນຂ້າພະເຈົ້າກໍຢາກຍ້ອງລາວ ຢາກຍົກຍໍປໍປັ້ນລາວ ແຕ່ລາວບໍ່ສະຫງຽມຂຽມຄົມ ລາວຂຶ້ນມາແຮງໂພດ. ຫຼືວ່າບົດບາດເກມຂອງລາວບໍ? ຂ້າພະເຈົ້າເລີຍຢາກຊັງ. ແຕ່ວ່າກໍຕ້ອງເບິ່ງຕໍ່ໄປ ຕ້ອງເບິ່ງຕໍ່ໄປ. ເຮົາບໍ່ແມ່ນ ຕ້ອງເບິ່ງພຸ້ນ ລະຄອນຕອນຈົບພຸ້ນໃດ໋. ຕອນພະເອກກັບນາງເອກນີ້ ມັນຊິເປັນຈັ່ງໃດ? ມັນໄດ້ກັນບໍ່ ຫຼືມັນຕາຍຈາກກັນ? ຕ້ອງເບິ່ງໃດ໋. ຕອນເຂົາຕີລະຄອນກັນນີ້ ເຮົາກໍໄຫ້ນຳຮ້ອງນຳເດ້. ແຕ່ວ່າຕອນສຸດທ້າຍມາ ແຮັບປີ້ເອັນດິງກໍມີ. ເຮົາຕ້ອງເບິ່ງແມ້ ແມ່ນບໍ່ລະ? ນີ້ ເລື່ອງມັນທັງໝົດ. ໃນປັດຈຸບັນນີ້ ຣັດເຊຍເປັນຫຍັງ? ເກີດຫຍັງຂຶ້ນ? ຣັດເຊຍມີຊ່ອງວ່າງວ່າ ປະຊາຊົນບໍ່ຮູ້ເລື່ອງ. ເປັນຫຍັງ? ຄວາມເຂັ້ມແຂງຂອງທຣຳບໍ່ສ່ຳເຊເລັນສກີ. ທຣຳເຮັດຫຍັງບໍ່ຜ່ານສະພາ. ຄວາມຄິດມີແຕ່ຢາກກອບໂກຍເອົາ. ອັນນັ້ນແມ່ນ. ແມ່ນ. ແຕ່ວ່າມັນກໍຍັງເປັນ ມັນມີໜ້າທີ່ເປັນປະທານາທິບໍດີນີ້ແຫຼະ. ກໍລຸງເພິ່ງບອກວ່າ ມັນເປັນລະຄອນ ເຈດີແວນກໍຕ້ອງເປັນສ່ວນໜຶ່ງຂອງລະຄອນ. ເອົາແລ້ວ ຈະໄປກຽດເຂົາທຳໄມ? ກໍມັນທຳໃຫ້ໜ້າກຽດ ຮູ້ໄໝ? ດາລາ ແມ່ນບໍ່? ໂຕໂກງ ລາວກໍຕ້ອງກຽດໂຕໂກງທຸກວັນໃຊ່ໄໝ? ຖ້າເຮົາດູລະຄອນນະ ເຮົາຈະໄປຮັກໂຕໂກງໄດ້ໄງ? ຮັກໂຕໂກງໄມ່ໄດ້ ໃຊ່ໄໝ? ນັ້ນ ໃນການດູລະຄອນ ເຮົາກໍຮັກແຕ່ພະເອກເດ້ ຊັ້ນນີ້ ທ່ານເບິ່ງໃຫຍ່. ນັ້ນ ໂຕໂກງລາວກຽດໄງ ເຫັນບໍ່? ເພາະວ່າສະແດງໃຫ້ກຽດກໍຕ້ອງກຽດສິ ລາວກໍໄປຕາມອາການນັ້ນແຫຼະ. ເປັນລະຄອນກໍຈິງ ແຕ່ເຮົາໄມ່ຊອບ ເຂົ້າໃຈໄໝ? ເຮົາຊອບສິ່ງທີ່ມັນຖືກໃຈ ກໍເໝືອນດັ່ງເຮົາທຸກຄົນນັ້ນແຫຼະ ມີຄວາມຮູ້ສຶກ. ໃນເມື່ອເຮົາຮູ້ສຶກ ເຮົາກໍບອກວ່າເຮົາຮູ້ສຶກຢ່າງນັ້ນ ມັນໄມ່ໄດ້ຜິດນະ. ຄືດັ່ງຕອນນີ້ ລຸງນີ້ບອກວ່າຢາກໃຫ້ຕາທຳມາເປັນປະທານາທິບໍດີນີ້ ແຕ່ວ່າໃນເມື່ອມີຄວາມຮູ້ສຶກວ່າ ໂອ້ ມັນໄມ່ຖືກ ເຮົາກໍຮູ້ສຶກວ່າໄມ່ຖືກ. ເຮົາເປັນມະນຸດ ເຮົາເປັນຄົນທີ່ຕ້ອງການຄວາມຖືກຕ້ອງ. ແຕ່ການເມືອງມັນເໜືອກວ່າຄວາມຖືກຕ້ອງນະ, ການເມືອງມັນເໜືອກວ່າເຫດຜົນນະ. ເຫັນບໍ່ລະ? ເພື່ອຈະເອົາຊະນະສັດຕູ ເພື່ອຈະໃຫ້ສັດຕູນັ້ນຍອມຮັບຂໍ້ເຫດຜົນ ມັນຕ້ອງເປັນຢ່າງນັ້ນ. ເຮົາໄມ່ຮູ້ ເຮົາຍັງໄມ່ຮູ້ ຍັງໄກນະ. ສະບາຍດີປູຣະ. ບາດນີ້ພີ່ນ້ອງ ໃນເມື່ອມັນເປັນຈັ່ງຊີ້ ໃນເມື່ອຢູໂຣບກໍເຂັ້ມແຂງ ໂປແລນກໍເຂັ້ມແຂງ ທຸກຄົນເຂັ້ມແຂງ ຕ້ອງສ້າງອາວຸດ ຕ້ອງຜະລິດອາວຸດ. ເຫັນບໍ່? ອິດຕາລີກັບຝຣັ່ງເສດສາມາດຜະລິດອາວຸດຊະນິດໜຶ່ງຂຶ້ນມາໃໝ່ ສາມາດຍິງເປົ້າໄດ້ສະບາຍ. ອາວຸດທັນສະໄໝຂອງອິດຕາລຽນກັບຝຣັ່ງ ຜະລິດຮ່ວມກັນ, ອາວຸດທີ່ອັງກິດຜະລິດຮ່ວມກັນກັບຝຣັ່ງເສດກໍມີ, ຝຣັ່ງເສດຜະລິດຮ່ວມກັບອິຕາລຽນກໍມີ, ນໍເວ, ຟິນແລນ, ເຫັນບໍ່ລະ? ປະເທດເຫຼົ່ານີ້ນະ ທຸ່ມເທເຕັມທີ່. ຕັ້ງແຕ່ຜົມຍັງໄມ່ເຊື່ອທຳແລ້ວ CIA ຍັງໄມ່ເຊື່ອທຳ ແຖມຈັບຕາດູທຳຕະຫຼອດ. ໃຊ່ ກໍເໝືອນລາວນີ້ກໍເໝືອນ CIA ລະເນາະ, ລາວຈັບດູຕາທຳວ່າທຳຈັ່ງໃດ. ນັກຂ່າວນັກເບິ່ງນີ້ກໍປານ CIA ເຮົາກໍໄດ້, ເຮົາກໍສະແດງຕົວລະຄອນ CIA ໄປຮູ້ຈັກລ່ວງເລິກຂອງໃນຂອງເຂົານັ້ນ. ຄົນຜູ້ດູຜູ້ຊົມ FC ນີ້ກໍເໝືອນ CIA ແຫຼະ ພວກເຈົ້ານີ້ນະ, ຊອບຢາກຮູ້ແຕ່ຄວາມຈິງ ພວກເຈົ້ານີ້ກໍເປັນແນວນັ້ນ. ພວກເຈົ້າກໍເປັນ CIA ຄືກັນແມ່ນບໍ່ນີ້ນະ? ແມ່ນໃຜບອກພວກເຈົ້າຮູ້ຈັກການເມືອງຕ່າງປະເທດ? ກໍວ່າພວກເຈົ້ານຳຂ່າວນຳຕິດຕາມ, ພວກເຈົ້າກໍເປັນ CIA ນ້ອຍຜູ້ໜຶ່ງ. ຮູ້ຈັກຮອດບັກທອງລຸນເອົາເມຍນ້ອຍ, ຮູ້ຈັກຮອດບັກທອງລຸນເອົາລູກໃພ້, ຊິເຮັດຈັ່ງໃດພວກເຈົ້າ? ພວກເຈົ້າເປັນ CIA ນ້ອຍແມ່ນບໍ່ນະ? ມັນເປັນແບບນີ້. ອັນນີ້ຄືການລະຄອນຂອງໂລກ ພີ່ນ້ອງ. ແລ້ວເຮົາຈະວາງໂຕຍັງໄງ? ເຮົາຈະຢູ່ລອດແບບໃດ? ເຮົາຈະວາງໂຕແບບໃດ? ເຮົາກໍວາງໂຕຄວາມທ່ຽງທຳນີ້ແຫຼະ. ຖ້າຄວາມທ່ຽງທຳ, ຖ້າຄວາມຢູ່ດີ, ຖ້າຄວາມມີຫຼັກການ, ຄວາມມີປະຊາທິປະໄຕ, ເຮົາກໍລອດ. ມີພິກໄຫວ ເຮົາກໍລອດ. ເຫັນບໍ່? ພວກອະດີດທະຫານລາວໃນອາເມລິກາ ຄືຊິພາກັນບີບຫຳຕາຍໝົດແລ້ວປານນີ້. ໂອ້ ບໍ່ບີບ, ເຂົາຊິບີບຫຍັງ? ເຂົາດີໃຈຕອນນີ້ ທະຫານເກົ່າລາວນັ້ນ ທ່ານດີ. ດີໃຈຫຍັງ? ເຂົາດີໃຈອາເມລິກາຮັບຟັງເຫດຜົນ. ເຂົາຮັບຟັງເຫດຜົນ. ເຂົາຢາກຟັງຄົນລາວສາມັກຄີກັນ, ເຂົາຢາກຟັງຄົນລາວຕໍ່ສູ້ເພື່ອປະເທດອາເມລິກາຫັ້ນນະ. ເຂົາບໍ່ໄດ້ຢາກໄປສະໜັບສະໜູນລາວແດງເດ້. ເຫັນບໍ່ ທ່ານດີ? ເຂົາບໍ່ຢາກເຫັນຄົນລາວນັ້ນ ອັນນ່າ ມາຜິດມາຖຽງກັນໃນຕ່າງປະເທດ, ເຂົາບໍ່ຢາກເຫັນ. ເຂົາຢາກເຫັນຄົນລາວລົງລອຍກັນ ເພື່ອໃຫ້ປະເທດປ່ຽນແປງ, ເພື່ອໃຫ້ປະເທດມີປະຊາທິປະໄຕ. ຂ້າພະເຈົ້າຂຽນໜັງສືຫາທູດອາເມລິກາໃນລາວ, ເຂົາກໍວ່າຈັ່ງຊັ້ນເນາະ. ຕ້ອງຟັງເອົາເດີພີ່ນ້ອງເດີ, ລູກຫຼານໃນປະເທດເດີ. ທູດໃນລາວໃນອາເມລິການັ້ນ ເຂົາຢາກໃຫ້ຄົນລາວທັງໃນທັງນອກນີ້ ຊ່ອຍກັນ united ກັນ together ພີ່ນ້ອງ, fight for democracy, fight for freedom. ເຫັນບໍ່ລະ? ອັນນີ້ຕ້ອງເຂົ້າໃຈ ແລ້ວກໍປ່ຽນ change ພີ່ນ້ອງ. ເຮົາປ່ຽນກັນໄດ້ບໍ່? ໃຫ້ມັນ change ໄດ້ບໍ່? ນີ້ ຕ້ອງຈັບຕົວນີ້. ບໍລິສັດລົດໃນເຢຍລະມັນປ່ຽນຈາກຜະລິດລົດເກັງມາຜະລິດລົດເກາະລຸ້ນໃໝ່. ໃຊ່ ແມ່ນບໍ່ ນ້ອງຈັນທະວີ? ໃນເມື່ອເຮົາບໍ່ມັກເຂົາ, ເຮົາກຽດອາເມລິກາທີ່ເຮັດບໍ່ຖືກຫັ້ນໜ້ອຍດຽວ, ອາດຈະຈັກເປີເຊັນ, ບໍ່ມັກທ່ານທຳ, ບໍ່ມັກເຈດີແວນ ເຮັດຈັກເປີເຊັນເຮົາບໍ່ມັກ, ອາດຈະ 5 ເປີເຊັນ 10 ເປີເຊັນ ເຮົາບໍ່ມັກພຶດຕິກຳ, ແຕ່ເຮົາບໍ່ມັກລາວແດງນີ້ 1000 ເປີເຊັນ. ເຮົາບໍ່ມັກຜະເດັດການຄອມມິວນິດ 1000 ເປີເຊັນ. ມັນຈະທຽບກັນໄດ້ໄໝເນຍ? ຕ້ອງຄິດດູ, ຕ້ອງເລືອກດູ. ຖ້າຈະກິນເຫັດພິດ, ກິນເຫັດເບື່ອແລ້ວຕາຍນະ, ເຮົາຈະກິນໄໝ? ເຮົາກໍກິນເຫັດທີ່ມັນໄມ່ໄດ້ເບື່ອ, ເຖິງມັນຈະໄມ່ສະອາດ, ເຖິງມັນຈະໄມ່ອະລ່ອຍ, ເຮົາກໍກິນເພື່ອພະລັງຊີວິດ ໃຊ່ໄໝ? ຄົນຕ້ອງຄິດ, ຕ້ອງໃຊ້ສະໝອງ. ກໍເໝືອນດັ່ງເຊເລັນສກີແບ່ງຮັບແບ່ງສູ້, ເຊເລັນສກີກໍໄມ່ຊອບທີ່ທຳເຮັດແບບນັ້ນ, ໄລ່ເສກຫົວອອກຈາກສຳນັກງານຫັ້ນນະ, ແມ່ນບໍ່? ເຊເລັນສກີບໍ່ມັກ, ແຕ່ກັບໄປແລ້ວນອນຄິດ, ຖ້າບໍ່ມີອາເມລິການີ້ ຕາຍກູ, ຣັດເຊຍມັນຢຽບໂລດ. ກໍຕ້ອງກັບລຳວ່າ ໂອເຄ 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 ເອົາ ຂ້ອຍຍອມເສຍປຽບ, ຂ້ອຍຍອມຂໍໂທດ, ສົ່ງຈົດໝາຍເຖິງທຳ, ມອບຊີວິດຊີວາໃຫ້ເຈົ້າແກ້ໄຂ. ສຳລັບປະເທດຢູເຄຣນນີ້ ເຈົ້າຢາກໄດ້ຫຍັງເຈົ້າກໍເອົາໄປ, 50 ເປີເຊັນເຈົ້າກໍເອົາ, ແຕ່ເຈົ້າຕ້ອງເທກແຄຢູເຄຣນໃຫ້ເປັນປະເທດທີ່ເປັນປະຊາທິປະໄຕ ເໝືອນດັ່ງອາເມລິກາ. ແລ້ວກໍບອກທະຫານຂຽນ ຍົກຍໍປໍປັ້ນອາເມລິກາ, ຮູ້ຈັກບຸນຄຸນ ແທງຄິວອາເມລິກາທຸກບ່ອນທຸກທີ່ທົ່ວປະເທດ. ເປັນຄວາມສະຫຼາດຂອງເຊເລັນສກີ. ຕາຍໄປກໍບໍ່ເສຍດາຍ ເຮັດແບບເຊເລັນສກີນັ້ນ. ເຫັນບໍ່ລະ? ເປັນຄົນສະຫຼາດ, ຮູ້ຈັກອົດທົນ, ເຈັບປານໃດກໍອົດທົນ. ຄົນລາວເຮົາຕ້ອງຄິດແນວນີ້, ຄິດແບບເຊເລັນສກີນີ້ດີນະ. ເຈັບແລ້ວບໍ່ແມ່ນໜີເລີຍໃດ໋, ເຈັບແລ້ວຍັງກັບມາເພື່ອຫາ, ຄິດເຖິງສ່ວນຕົວສ່ວນໃຈນີ້ບໍ່ພໍໃຈ, ແຕ່ຄິດເຖິງຊາດແລ້ວຕ້ອງເຮັດທຸກຢ່າງເພື່ອໃຫ້ຊາດຢູ່ລອດ, ແມ່ນບໍ່? ສຸລະສິດ ໂພຄຳ ບອກວ່າ ຖ້າຂາດນາໂຕ້ ຂາດ ຈະໂດນລຸມ. ໄມ່, ອາເມລິກາໃຄລຸມໄມ່ໄດ້, ບອກໂລດ. ນາໂຕ້ໄມ່ໃຊ່ຈະມາລຸມອາເມລິກາ, ຣັດເຊຍ ຈີນຈະມາລຸມອາເມລິກາໄມ່ໄດ້, ໃຄຈະມາລຸມອາເມລິກາໄມ່ໄດ້. ອັນນີ້ບອກໂລດ, ຂ້າພະເຈົ້າໝັ້ນໃຈວ່າອາເມລິກາບໍ່ມີໃຜລຸມໄດ້, ຈີນກໍລຸມບໍ່ໄດ້, ຣັດເຊຍກໍລຸມບໍ່ໄດ້. ເຫັນບໍ່? ຄັນອາເມລິກາລົ້ມ, ຢູໂຣບກໍອ່ອນແອລົງໂລດ. ມັນເປັນທາງຍຸດທະສາດ ພີ່ນ້ອງຕ້ອງເຂົ້າໃຈ. ເຮົາຊິກຽດຊັງອາເມລິກາປານໃດ, ແຕ່ວ່າບໍ່ມີອາເມລິກາ ເຈົ້າກໍບໍ່ມີເສລີພາບ. ອາເມລິກາເປັນສຳຄັນເດ້. ກໍເໝືອນດັ່ງຢູໂຣບ, ຖ້າຢູເຄຣນລົ້ມ, ຢູໂຣບກໍພັງສະຫຼາຍ, ຢູໂຣບກໍເກີດເປັນຄວາມບໍ່ໝັ້ນຄົງໂລດ. ມັນກ່ຽວກັນເບິດ. ມັນກ່ຽວກັນເບິດ. ເຫັນບໍ່? ດັ່ງນັ້ນຄືປະຊາທິປະໄຕໃນເອຊຽນນີ້, ຖ້າປະເທດໄທມີປະຊາທິປະໄຕເຕັມໃບເມື່ອໃດ, ຄົນໃນເອຊຽນກໍຄ່ອຍມີປະຊາທິປະໄຕໄປນຳ. ມັນກ່ຽວກັນພີ່ນ້ອງ, ຫັນໃຈລວມກັນ. ໄທກັບລາວນະ, ມັນຫັນໃຈລວມກັນ. ຖ້າປະເທດໄທນະ ມີປະຊາທິປະໄຕເຍອະຂຶ້ນ, ມີສິດທິມະນຸດສະຊົນເຍອະຂຶ້ນ, ເຂົ້າກັບລະບົບສາກົນເຍອະຂຶ້ນ, ຄົນລາວກໍຫາຍໃຈໄດ້. ຖືກຕ້ອງ, ເຊເລັນສກີບໍ່ເສຍຊາດເກີດ, ຍອມເສຍປຽບເພື່ອຊາດ. ບໍ່ແມ່ນຍອມເສຍຊາດເພື່ອປຽບ, ບໍ່ແມ່ນໃດ໋. ທຣຳຕ້ອງບີບປູຕິນໃຫ້ຖອຍອອກແນ່ນອນ. ລາວກໍຍັງໝັ້ນໃຈຢູ່ນະ. ໂອໂປ, ລາວໝັ້ນໃຈນະວ່າຕອນນີ້ປູຕິນຈະທຳຍັງໄງ. ຖາມວ່າປູຕິນ, ຣັດເຊຍຈະໄປທຽບກັບອາເມລິກາໄດ້ບໍ່ ເລື່ອງການທະຫານ? ເຈົ້າກໍເອົາຫຍັງມາຄິດ? ຂະໜາດຕີກັບຢູເຄຣນຍັງບໍ່ຊະນະແລ້ວ, ເອົາຫຍັງມາຄິດ? ອາເມລິກາອາວຸດທັນສະໄໝກອງເກັ່ງເພັງ. ໂຮງງານອາເມລິກາຖ້າຜະລິດ 24 ຊົ່ວໂມງຫັ້ນນະ, ໂຮງງານອາວຸດເຂົາ ໄປເບິ່ງຂ້າພະເຈົ້າ, ຄົນລາວພີ່ນ້ອງຂ້າພະເຈົ້າທຳຢູ່ໂຮງງານອາວຸດ ມາຊາຊູເຊັດ ໂລເວລ ແຖວນີ້ນະ, ລູກປືນຜະລິດອອກມື້ເປັນຫຼາຍໆຮ້ອຍລູກ, ຫຼາຍພັນລູກ, ຫຼາຍໝື່ນລູກ. ໂຮງງານເຂົາຜະລິດອາວຸດ ແລະ ທົ່ວອາເມລິກາ, ທົ່ວໂລກ, ທົ່ວປະເທດມີໂຮງງານຜະລິດອາວຸດເທົ່າໃດ? ຜົມວ່າອີຣານ, ຣັດເຊຍ, ຈີນ ໄມ່ໂຕ້ກັບຢູໂຣບຄັບ. ແມ່ນ, ຢູໂຣບກໍ 30 ກວ່າປະເທດ ເອົາເບິ່ງໃຫ້ແມ່ເຈົ້າ. ແຕ່ວ່າຢູໂຣບເຂົາກໍບໍ່ຖິ້ມອາເມລິກາຄືເກົ່າຫັ້ນແຫຼະ. ເຂົາບໍ່ຖິ້ມອາເມລິກາຄືເກົ່າ. ຊິເຮັດໃສ່ກັນປານໃດກໍຕາມ, ຜິດຫວັງປານໃດກໍຕາມ, ເລື່ອງຜິດຫວັງນະຜິດຫວັງ. ແຕ່ອາເມລິກາກັບຢູໂຣບກໍບໍ່ໄດ້ຖິ້ມກັນ. ພຽງແຕ່ອາເມລິກາຫຼິ້ນໃຫ້ຢູໂຣບນັ້ນຕ້ອງເປັນໂຕເອງ, ຕ້ອງເສີມອາວຸດ, ຕ້ອງເສີມຂ້ຽວເລັບ. ຖ້າມັນເກີດສົງຄາມຂຶ້ນມາ ເຈົ້າຈຶ່ງຊິຊ່ວຍໄດ້. ບໍ່ແມ່ນຊິໃຫ້ອາເມລິກາໄປຕາຍແທນຄືໃນອະດີດສົງຄາມໂລກຄັ້ງທີ 2. ຄຶດແທ້ຄັກໆ ພີ່ນ້ອງ, ຂ້າພະເຈົ້າເວົ້ານີ້ນະ, ຄັນເວົ້າບໍ່ທັນຈົບ ມັນຈັກຊິບໍ່ຮູ້ຈັກໄດ້ວ່າແມ່ນຫຍັງນະ. ສົງຄາມໂລກຄັ້ງທີ 2 ນີ້ມີແຕ່ອາເມລິກາເບິດໄປຕາຍແທນນະ. ການາດາກັບອາເມລິກາໄປຕາຍ, ປະເທດການາດາຂອງຂ້າພະເຈົ້ານີ້ຕາຍແສນກວ່າຄົນໃດ໋, ຕາຍເພື່ອເຂດຢູໂຣບໃດ໋. ໄປຕາຍເພື່ອຢູໂຣບຕັ້ງແສນກວ່າຄົນໃດ໋. ໄປຕາຍໃນເກົາຫຼີກໍເປັນຫຼາຍໝື່ນຄົນໃດ໋. ທະຫານການາດາຕ້ອງໄປລົບຢູ່ເກົາຫຼີ ປົກປ້ອງຊີວິດຂອງປະຊາຊົນເກົາຫຼີ. ທະຫານການາດາຕ້ອງໄປຕາຍ, ໄປຖືກຈັບທີ່ນັ້ນຫຼວງຫຼາຍໄພມາກ. ທະຫານການາດາໄປຖືກຈັບ, ຍີ່ປຸ່ນຈັບຕັ້ງຫຼວງຫຼາຍໄພມາກ. ອົດສະຕຣາລີ ການາດານີ້ ຖືກຈັບຢູ່ໃນປະເທດໄທ, ຖືກຈັບຢູ່ໃນປະເທດ ແຖວອິນໂດເນເຊຍ ແຖວໝູ່ນີ້ຖືກຈັບເບິດລະ ໃນເກາະ.